ܠܫܢܐ ܐܫܘܪܝܐ، ܠܫܢܐ ܥܪܒܝܐ. ܚܝܠܐ، ܗܝܠ. ܕܪܬܐ، ܗܘܫ. ܡܫܛܚܐ، رحبة. ܓܘܪܘܬܐ، رجولة. ܕܥܪܬܐ، رجوع. ܣܒܐ، شائب. ܣܦܝܩܐ، شاخر. ܣܒܝܥܐ، شبعان. ܛܗܪܐ، ظهر. ܡܠܝܙܢܐ، عاجل. ܐܝܐ ܝܠܗ ܚܕ ܬܪܓܡܬܐ ܩܐ ܕܐܢܝ ܕܠܐ ܝܕܥܝ ܠܫܢܐ ܐܫܘܪܝܐ، ܘܦܚܠܬܐ ܐܢ ܐܝܬ ܠܝ ܚܠܛܐ.